ମା ସଖା। ମତେ? ହଁ, ହଁ। ତୁମେ ମତେ ପଚରାବ ପୁଣି? ଆଗୋ ରାଧା ଗୋ ମୋର। କାଁ ହେଲା, କାଁ ହେଲା ଯେ? ଆଗୋ ଘୁମନି ଗୋ ମୋର। ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। ହୟ ଗୋ ରାଧା ଗୋ ମୋର। ହୟ ଗୋ ମାଇ ଗୋ ମୋର। ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। କେଉଁ ନାରୀ କେଉଁ ଗୁଣ, କାହାର କେଉଁ ସମାନ? କେଉଁ ନାରୀ କେଉଁ ଗୁଣ, ସଂସାରେ କେତେ ସମାନ? କହିଦେଲେ ଗୋ ମାଇ ଘରକେ ନେବ ମତେ ଏଥର। ଏ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ହଏ ଗୋ ଲବଙ୍ଗଲତା, ତତେ ଖିଲାମି ଗୁପଚୁପ ସାଙ୍ଗେ ତେତେଲ ଖଟା। ଗୋଟେ ଭୁଲାଲ। ମାଇ ଗୋ, ସଂସାରରେ, ଏହି ଧରାପୃଷ୍ଠରେ ସଂସାରରେ ହଁ, ହଁ। କେତେ ପ୍ରକାର ନାରୀ ଅଛନ୍, ତାଙ୍କର ଲକ୍ଷଣ ମାନେ କାଁ କାଣା, ଆଉ କେନ୍ ନାରୀକେ ବିବାହ ହେଲେ ସୁନ୍ଦର ସଂସାରରେ ଘର ପରିବାର ଚଲସି, ଆଉ କେତେ ପ୍ରକାର ନାରୀ ଅଛନ୍, କେଉଁ ନାରୀଙ୍କର କେଉଁ ଗୁଣ ଥାଏ, କେତେ ପ୍ରକାର ନାରୀ ଅଛନ୍, ଏଇ କଥାରେ। ତମେ ଶୁଣିଛ କି ନାଇଁ, ନାରୀ ଗୁଟେ ପୁରୁଷ ଗୁଟେ? ଏନ୍ତିନି ବୋଇଲେ କେନେ ମୋଟି ଅଛେ, କେନେ ପାତଲି ଅଛେ, କେନେ କାଲି ଅଛେ, କେନେ ଏ କଥା ନାଇଁ କହ। ବୋଇଲେ ସଂସାରେ ନାରୀ ଜାତି କେତେ ପ୍ରକାର? ହଁ, ହଁ। ନାରୀ ଶିକ୍ଷା କଥା ପଚରାଇଛ। କେତେ ପ୍ରକାର ନାରୀ ଥିସନ୍ ଜାଣିଛ ଗୋ? କେତେ ପ୍ରକାର? କେତେ ପ୍ରକାର ନାରୀ ଥିସନ୍? ଆମର ଗାଁନେ ତ କେତେ ରେ କେତେ ପ୍ରକାର ଅଛନ୍। ଏ ଶୁଣ ସୁଜନେ ଦେଇ ମନ। ହଁ, ହଁ। ଏ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ବାବୁ ଗୋ। ମାଇ ଗୋ। ଆଗୋ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଛନ୍ତି ବେଣୁପାଣି। ଏ ମା ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଆଗୋ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ଆର୍ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ। ପୁରାଣ ହୋ ଖୋଲି କହୁଛି ପୁରାଣର। ବାବୁ ଗୋ। ମାଇ ଗୋ। ସଂସାରେ ନାରୀ ଜାତି ହଉଛନ୍ ଚାରି ପ୍ରକାର। ଚାରି ପ୍ରକାର ବଏଲେ ନି ହୁଏ ଗୋ ମାଇ। ପଦ୍ମିନୀ, ଶଙ୍ଖିଣୀ, ଚିତ୍ରିଣୀ, ହସ୍ତିନୀ। ଆଉ ସେ ମଧ୍ୟରୁ ମୁଇଁ ହଉଛେଁ ପଦ୍ମିନୀ ନାରୀ। ପଦ୍ମିନୀ। ହଁ। କେତେ ପ୍ରକାର ହୁଏ? ଚାରି ପ୍ରକାର। ଚାର ପ୍ରକାର ଯେ, ଆମେ କେନ୍ଟା ପଦ୍ମିନୀ, କେନ୍ଟା ଶଙ୍ଖିନୀ, କେନ୍ଟା ହସ୍ତିନୀ, କେନ୍ତା କରି ଆମେ ଜାନି ପାରମୁ? କେନ୍ତି? ଦେଖା ହେଇଥିବା କଥା ମାନେ। ତମେ ମତେ ଦେଖିକରି ଜାନି ନାଇଁ ପାରବ ମୁଇଁ ପଦ୍ମିନୀ ନାରୀ ବୋଲି କରି। ତମର ଶାଢ଼ୀ ଗୁଲାବୀ ଗୁଲାବୀ ଅଛେ, ଟିକେ ଟିକେ ଫୁଲ ମାନେ ପଡ଼ିଛେ ଯେ ତମେ ହଉଛ ପଦ୍ମିନୀ। ଆଉ ତମର ଶାଢ଼ୀ ଲାଲ ଅଛି, ତମେ କାଣା? ଇଏ ହେଲା ଲଲ୍ହେଣୀ। ଆରୁ ବାବୁ କଲିଆଟା ପିନ୍ଧିଛେ, କଲିଆଣୀ। ଆର୍ ତୁମେ? ମୁଇଁ ଲାଲଟା, ମୁଇଁ ଠଗାଣୀ ଗୁଟେ। ନାଇଁ, ନାଇଁ, ନାଇଁ। ବଏଲେ ଆମେ କେନ୍ତା କରି ଚାରି ନାରୀ ଜାତିକେ କଲି ଯୁଗରେ ଚିହ୍ନି ପାରମା, ସେ କଥା ତ? ଆଗୋ ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜାନି। ଏ ମା ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜାନି। ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ ପୁରାଣ ହୋ, କରି କହୁଛି ଏ ପୁରାଣର। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଆମେ ପଦ୍ମିନୀ ନାରୀକେ କଲି ଯୁଗରେ କେନ୍ତା ଚିହ୍ନି ପାରମା? ଯଦି ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଯାଉଥିବା, ତାର ଦେହରୁ ପଦ୍ମ ଫୁଲ ପରି ବାସ୍ନା ଆସୁଥିବା, ସେ ଲକ୍ଷଣକେ ଦେଖିକରି ଜାଣମା ଯେ ଇଟା ପଦ୍ମିନୀ ନାରୀ ବୋଲିକରି। ବୋଲେ ଆଜକାଲ ପରଫ୍ୟୁମ ମାନେ ମାରି ହଉଛନ୍ ଯେ। ନାଇଁ, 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 ନାଇଁ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହରୁ ସବୁବେଳେ କ୍ଷୀର କ୍ଷୀର, ଗୁରସ ଗୁରସ ବାସ୍ନା ଆସୁଥିବା। ଅମୁଲ ଅମୁଲ ନେ ବାସେ। ଅମୁଲ ତ କଲି ଯୁଗେ ବନେଇଛେ, କ୍ଷୀରଟା ସତ୍ୟ ଯୁଗରୁ ଜନ୍ମ ହେଇଛେ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ହସ୍ତିନୀ ମଦଗନ୍ଧାଶ୍ଚ। ମଦ ପିସନ୍ କେଁ ଡୋଲିଆ ପିଲା ପଚରା? ନାଇଁ ତ, ଆଗ ପିଉଥିନି, ମୋର୍ ମା ମନା କରିଦେଲା ବେଲେ। ମଦ ଯେନ୍ତା ବାସ୍ନା ହେସି, ହସ୍ତିନୀ ନାରୀ ଦେହରୁ ମଦ ମଦ ବାସ୍ନା ଆସୁଥିବା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ ନାରୀ ଦେହରୁ ସବୁବେଲେ ମୀନ ବୋଲନ୍ତେ ମାଛ, ମାଛ ଯେନ୍ତା ବିଷର ଆସୁଥିସି, ହେନ୍ତା ବିଷର ବିଷର ବାସୁଥିବା ଲୋ ବନି। ଇ ଚାରିଟା ଲକ୍ଷଣକେ ଦେଖିକରି ଜାନମା ଯେ କେନ୍ଟା କେନ୍ ନାରୀ ବୋଲିକରି। ଏ ଗୋ। ହଁ, ହଁ। ଯେ ଇ କେନ୍ ନାରୀ କେତେ ବାସୁଛେ ବୋଲିକରି କେତେ ଶୁଙ୍ଘୁଛି। ଏ? ବୋଇଲେ ଗୋଟେ ନାରୀକେ ଶୁଙ୍ଘାଲି ଛାନ୍। ଏଇଟା ଆଉ ଗୋଟେ ନାରୀକେ ଶୁଙ୍ଘୁଛେ। ହେନ୍ତା କଥା କେନ୍ତା ହେସେ? ବୋଇଲେ ଶୁଙ୍ଘାତେ ଶୁଙ୍ଘାତେ କେନେ ରଡ୍ କରି ପିଟି ଦେବା। ହଁ। ଏନ୍ତି ଦୁରିଆରୁ କିଛି ସିଗ୍ନାଲ ଫିଗ୍ନାଲ ଅଛେ କି ନି ବୋଲୁଛେ ଗୋ। ଆମେ ଦୂରରୁ କେନ୍ତା କରି ଜାନି ପାରମା ବୋଲୁଛେ। ହଁ। ଶୁନବ। ଆଗୋ ପଦ୍ମିନୀ ପାଦ ଶୋଭାଶ୍ଚ କେଶ ଚିତ୍ରିଣୀ। ଆହା। ଆର୍ ହସ୍ତିନୀ ଉରୁ ଶୋଭା ଶୁଣ ସୁଜ୍ଞାନୀ। ଏବଂ ପଦ୍ମିନୀ ପାଦ ଶୋଭାଶ୍ଚ କେଶ ଚିତ୍ରିଣୀ। ଧନୁଜ। ଆର୍ ହସ୍ତିନୀ ଉରୁ ଶୋଭାଶ୍ଚ ଶୁଣ ସୁଜ୍ଞାନୀ। ଆଗୋ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାମନ। ଆର୍ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାମନ। ସୁଜନ ହୋ, ଶୁଣ ସୁଜନେ ମୋ ଦେଇ ମନ। କଲା କାନୁ ଶୁଣ ଶୁଣ ଗୋ ମୋର ବାପ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ପଦ୍ମିନୀ ପଦ୍ମଗନ୍ଧାଶ୍ଚ। ତମେ ଦୂରରୁ କେନ୍ତା କରି ଜାନି ପାରମା ପଦ୍ମିନୀ ନାରୀକେ ବଏଲେ? କେନ୍ତା କରି? ପଦ୍ମିନୀ ନାରୀକେ ଦେଖିକରି ଜାନମା ଯେ ପଦ୍ମିନୀ ନାରୀର ତାର ଦୁଇଟା ପାଦ ପଦ୍ମ ଫୁଲ ପରି ସୁନ୍ଦର ଦିଶୁଥିବା। ଏଇ, ତମେ ଦେଖିଛ କି ନାଇଁ ଦେଖବାର? ହଁ। ଏ ମା, ମୁଇଁ ଯେ ମଲି ଫୁଲ ଗୋଟେ ଆଜ କର। ମୁଇଁ ହଉଛେ ପଦ୍ମିନୀ ନାରୀ, ମୋର ପାଦକୁ ଦେଖ। ଏ ଚାଲ, ଦେଖ। ଗୋଡ଼ର ଆଙ୍ଗୁଠି ମାନେ ସମାନ ସମାନ, ନଖ ମାନେ ସମାନ ଭାବରେ ବସିଥିବା। ଇଟା କହେସନ୍ ପଦ୍ମିନୀ ନାରୀ। ପଦ୍ମିନୀ ପାଦ ସଭାଶ୍ଚ, ହଁ। କେଶ ସଭାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ଚିତ୍ରିଣୀ ନାରୀର କେଶ ବୋଲନ୍ତେ ଆମର ବାଲ। ବାଲଟା ଘନ କେଶ ପରି କଳା ହେଇଥିବା। ହଁ, ହଁ। ଆର୍ ଆମର ବାବୁର କୁରକୁଟିଆ ମଡ଼ା ବାରି କୁଞ୍ଚ କେଶୀ। କୁଞ୍ଚ କୁଞ୍ଚିଆ ହେଇକରି, ନାଇଁ, ନାଇଁ, କୁଞ୍ଚ କୁଞ୍ଚିଆ ହେଇକରି ଅତି ସୁନ୍ଦର ଦିଶୁଥିବା। ସେ ଲକ୍ଷଣକେ ଦେଖିକରି ଜାଣମା ଯେ ଚିତ୍ରିଣୀ ନାରୀ ବୋଲି। ହଁ, ହଁ। ପଦ୍ମିନୀ ପାଦ ସଭାଶ୍ଚ, କେଶ ସଭାଶ୍ଚ ଚିତ୍ରିଣୀ, ହସ୍ତିନୀ ଉରୁ ସଭାଶ୍ଚ। ହଁ, ଉରୁ ବେଲେ ଜାଣିଛ? ଏ ଉରୁ ବେଲେ ଆମେ ଖେସୁ ସେ କୁରକୁରି ଫିଙ୍ଗର। ଉରୁ ବେଲେ ଟୁକେଲ ଲୋକ ଜାନୁ ଜଙ୍ଘକେ ଉରୁ ବୋଲିକରି କୁହାଯାଏସି। ଇ ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥାଏ, ସେ ଲକ୍ଷଣକେ ଦେଖିକରି ଜାଣମା ଯେ ଇଟା ହସ୍ତିନୀ ନାରୀ ବୋଲିକରି। ପଦ୍ମିନୀ ପାଦ ସଭାଶ୍ଚ, କେଶ ସଭାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ଉରୁ ସଭାଶ୍ଚ, ହଁ। ମୁଖ ସଭାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ ନାରୀର ତାର ମୁଖମଣ୍ଡଳ, ତାର ଚେହେରାଟା ସବୁବେଲେ ହସ ହସ ଯେସି ମିଡିଆ ବାରି ଦିଶୁଥିବା। ବୋଲେ ଯେନ୍ତା କି ବିନା ଅପରେସନରେ ଗ୍ୟାରେଣ୍ଟି ଚିକିତ୍ସା। କାଁଟା କି? ବୋଲେ ମେକଅପ୍ ନି କଲେ ବି ସବୁବେଲେ ତାଙ୍କର ହସ ହସ ଚେହେରା। ସେ ଲକ୍ଷଣକେ ଦେଖିକରି ଜାଣମା ଯେ ଶଙ୍ଖିଣୀ ନାରୀ ବୋଲିକରି। ହଁ, ହଁ। ଇଟା ହଉଛେ ଚାରି ନାରୀ ଜାତିର ଚାରିଟା ଲକ୍ଷଣର କଥା ତମକୁ ବୁଝେଇକରି କହିଲି। ତ ଏଇ ଚାରି ଜାତିଟା ଚାରିଟା ଲକ୍ଷଣ ତ ବୁଝାଲ ଯେ ଏଇ ଚାରି ଜାତି ମଧ୍ୟରୁ କେନ୍ ଜାତିର ଝିଅଟେ ଘରକେ ବିହା ବରପନ କଲେ ଘରକେ ଶୁଭ ମଙ୍ଗଳ ହେବା, ଶାଶକେ ଶାଶ ବାରି, ଶ୍ୱଶୁରକେ ଶ୍ୱଶୁର ବାରି, ସ୍ୱାମୀକେ ସ୍ୱାମୀ ବାରି, ଦିଅର ବାବରକେ ସବକେ ମାନି ଗୁନି କରି ଚଲସନ୍? ଓହୋ, ବୋଇଲେ କାହାର କେନ୍ତା ଗୁଣ ଚଲନ ରହିସି? ବୋଇଲେ କାଁ ଯେ ପଚରଉଛେ କି? କାଁ ହେଲା ଯେ? ଜଣେ ଜଣେ ଘର କେଡ଼େ ସୁନ୍ଦର କରି ପଟିଥିବେ ଗୋ ମା, ଆରେ ବିହା ବରପନ ଯଦି କରିଦେଲେ, କନିଆ ହାରି ବିଗିଡ଼ଲେ, ଏ, ମୁଇଁ କେ ତୋର କୁକ୍ ମସିନ ଏ, ତୋର ପାଞ୍ଚଟା ପିଲାକେ ରାନ୍ଧି ରାନ୍ଧି ଖୋଉଥିମି। ମୋର ବୁଆ ମା ଘରେ କା ମୁଇଁ ଭୋକେ ଶୋଉଥିନି। ଚାଲ ରେ କନିଆ। ଓ, ବୋଇଲେ ଗୁଟେ ଗୁଟେ ଝିଅ ହେନ୍ତା ଉଦୁର ନାଶ କରିଦେସନ୍। ହଁ। ହେଟା ନିଜର ଉପରେ ରହେଲା। ହଏ ଗୋ। ମାତା ପିତା ଯୁକ୍ତ କାଳୀ। ହଁ, ହଁ। ବିହି ଲେଖି ଦେଇଛନ୍ତି କପାଳ। କପାଳରେ ଯାହା ଲେଖା ହେଇଥିବା, ତାହା ହିଁ ବିଶ୍ୱ ବ୍ରହ୍ମାଣ୍ଡରେ ଘଟିଯିବ। ହଁ, ଘଟିଯିବା, ଘଟିଯିବା। ନଷ୍ଟିଆ କୁଦନ୍ତୀ ଯଦି ପିଙ୍ଗଳାକ୍ଷୀ, କପାଳ ଉଚ୍ଚା ଯଦି ଜାନୁ ଲଗ୍ନା, ଲୋମାଞ୍ଚ ଦେହୀ ଯଦି ତାମ୍ରକେଶୀ, ତାଂସ ବିମାନ ନ ଚ ରାଜକନ୍ୟା। ମୋର କଥା ବୁଝି ପାରୁଛ ତ? ମୁଇଁ ଟିକେ ଏନ୍ତିଟା ବୋଇଲେ ମୁଇଁ ଟିକେ ବୁଝି ନାଇଁ ପାରେ। ମୁଇଁ ବୋଇଲେ ଗୁସି ପୁରା କ୍ଲିୟର। ଇଟା ସଂସ୍କୃତ ଭାଷାରେ ଲେଖା ହେଇଛେ। ଏ, ସଂସ୍କୃତ ଆମକେ ଦରକାର ନାଇଁ। ଆମକେ ଦୁଇ ଲୋକ ଆମେ ଇଂଲିଶ ବୁଝସୁ ନା ଗୋ। ନଷ୍ଟିଆ କୁଦନ୍ତୀ। ବେଲେ ଟୁକେଲ ଲୋକର ଦାଁତ ଯଦି ଭଟାକେ ବାହାରିଥିବା, ଯଦି ପିଙ୍ଗଳାକ୍ଷୀ, ହଁ। ଯଦି ଆଖି ଯଦି ବଡ଼ ବଡ଼ ଥିବା, ଯଦି ପିଙ୍ଗଳାକ୍ଷୀ କପାଳ ଉଚ୍ଚା, ହଏ ଗୋ। ଟୁକେଲ ଲୋକ ଯଦି ଉଚ୍ଚ କପାଳି ହେଇଥିବେ, ହଁ, ହଁ। କପାଳ ଉଚ୍ଚା ଯଦି ଜାନୁ ଲଗ୍ନା, ହଏ। ଶୋଇଲା ସମୟରେ ଟୁକେଲ ଲୋକ ଯଦି ବସ୍ତ୍ରକେ ସଜେଇ କରି ଶୋଇ ନାଇଁ ପାରୁଥିବେ, ହଁ, ହଁ। ଯଦି ଜାନୁ ଲଗ୍ନା ଲୋମାଞ୍ଚ ଦେହୀ, ଦେହ ସାରା ଯଦି ଲୋମଯୁକ୍ତ ବାଲ ମାନେ ହେଇଥିବା, ହଏ, ହଏ। ଲୋମାଞ୍ଚ ଦେହୀ ଯଦି ତାମ୍ରକେଶୀ, ଆମର ଏଇ ବାଲଟା ଯଦି କଇଁରି ମୁଡ଼ି ତମ୍ବା ବର୍ଣ୍ଣ ପରି ହେଇଥିବା, ଯଦି ତାମ୍ରକେଶୀ, ତାଂସ ବିମାନ ନ ଚ ରାଜକନ୍ୟା। କନ୍ୟା। ରଜା ଘରେ ଜନ୍ମ ହେଇଥିଲେ ବି ତାଙ୍କର ଗୁଣଚରଣ ଟିକେ କମ୍ ଥିସି ପିଲା। ନାଇଁ ଗୋ, ମକେ ଏନ୍ତି କରେ, ମକେ ଭଲ ମାଲ ତ ଠିକ। କାହାର ଅଧିକ ଗୁଣ ଥିସି ହେଟା କହ। କାହାର ଅଧିକ ଗୁଣ ଥିସି ଗୋ? ଶ୍ୟାମା ମୃଗାକ୍ଷୀ କୁଚକୁମ୍ଭ ଯୁକ୍ତା ନାଭି ଗଭୀରା ସମଦନ୍ତ ପନ୍ତା। ବୋଇଲେ ବେଶୀ କଲା ନି ଥିବେ କି ବେଶୀ ଗୋରା ନି ଥିବେ। ଶ୍ୟାମା ମୃଗାକ୍ଷୀ, ମୃଗୁଣୀ ପରି ତାର ଆଖି ହେଇଥିବା। ହଁ, ଦାଁତ ମାନେ ସମାନ ଭାବରେ ବସିଥିବା। ହଁ, ହଁ। ପାଦର ନଖ ମାନେ ସମାନ ଭାବରେ ବସିଥିବା। ଇ ଲକ୍ଷଣ ଟୁକେଲକେ ଦେଖବ ବୋଇଲେ ତାଙ୍କର ଟିକେ ଅଧିକ ଗୁଣ ଥିସି। ଲକ୍ଷ୍ମୀବନ୍ତୀ ବୋଲିକରି ତାଙ୍କୁ କୁହାଯାଏସି। ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆର୍ ରତି ବିଜ୍ଞାନ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ କହି କହୁଛି ପୁରାଣର। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ ସୁମନା। ଇଟା ହଉଛେ ଚାରି ନାରୀ ଜାତିର ଚାରିଟା ଲକ୍ଷଣ। ପିଲା କହିଲେ ଯେ ଗୁଟେ ଗୁଟେ ଝିଅ ଥିସନ୍ ଯେ ଘରକେ ଉଦୁର୍ନାଶ କରିଦେସନ୍। କରିଦେସନ୍। ଆମର ଯେନ୍ତା ଚାରିଟା ନାରୀ ଜାତି ଅଛୁ। ଅଛୁ। ପୁରୁଷ ମଧ୍ୟ ଚାରିଟା ପୁରୁଷ ଜାତି ଅଛି। ହଁ, ହଁ। ଜାଦା ଅଛୁ, ପୁରୁଷ ଚାର ପ୍ରକାର। ନାଇଁ, ନାଇଁ, ପୁରୁଷ ମଧ୍ୟ ଚାରି ଜାତି। ତ କେନ୍ ପୁରୁଷକେ କେନ୍ ସ୍ତ୍ରୀ ଯଦି ବିବାହ ହେବା ବୋଇଲେ, ଠିକ ପୁରୁଷକେ ଠିକ ସ୍ତ୍ରୀ ଯଦି ବିବାହ କରବା, କେବେ ବି ଏ ଦୁର୍ଦ୍ଦଶା ନାଇଁ ଭୋଗେ। ତ ପିଲା ଗୋ, ମକେ ତ ନାରୀ ଜାତି କଥା ପଚରାଲ, ହେଲେ ପୁରୁଷ ଜାତି କଥା ତମେ ମତେ ବୁଝେଇ କରି କହ। ତ କେନ୍ ପୁରୁଷ ପ୍ରକୃତେ କେନ୍ ଜାତି ଟୁକେଲକେ ବିବାହ ହେବାର କଥା? ଗୋଟେ ହାତେ ତାଳି ନାଇଁ ବାଜେ ରେ ସରମଲି, ପାଞ୍ଚ ପତ୍ରେ ହେସି ସିନା କଲି। ଚିନ୍ କେ ଚିନା ନା ତା ନା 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 ବାଜ ଗୁଣମଣି ଗୋ ଚନ୍ଦ୍ରବଦନୀ ଆଗୋ। ତୋରେ। ଯେ ହେଟା ତମେ ବାବୁ। ଆମେ ଯେନ୍ତା ନାରୀ ଜାତି ଚାରି ପ୍ରକାର, ପୁରୁଷ ମଧ୍ୟ ଚାରି ପ୍ରକାର। ପୁରୁଷ ଜାତି ଚାରି ପ୍ରକାର ତମେ କହେବ। ସେ ପୁରୁଷ ମାନଙ୍କର ନାଁ ବି କହେବ। ଆଉ କେନ୍ ଜାତି ଝିଅକେ, କେନ୍ ଜାତି ନାରୀକେ, କେନ୍ ଜାତି ପୁରୁଷ ବିବାହ ହେବାର କଥା। ତମେ ନାରୀ ପୁରୁଷଟା କହେବ ତୋର ନନି, ଆରୁ ମୁଇଁ ଛୁଆ ପୁତାରଟା କହେମୁ। କହ ଗୋ ପିଲା। ଆଗୋ ଶୁଣ ଶୁଣ ରାଧା ମାଇ, ବଚନ ମୋହର। ହଁ, ହଁ। ସଂସାରରେ ଚାରି ଜାତି ପୁରୁଷଟି ଜାଣ, ପୁରୁଷଟି ଜାଣ ମାଇ, ଚାରି ନାରୀ ଜାଣ। ହଁ, ହଁ। ଶଶ ମୃଗ ବୃଷ ଅଶ୍ୱ ଏ ଚାରି ପୁଣ। ଚିତ୍ରିଣୀ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଜାଣ। ହଇ କି ରାଧା ମାଇ। ହଇ କି ବାପ ଧନ। ସଂସାରରେ ଯେନ୍ତା ତୁମେ କହିଲ, ହଁ, ଚାରି ଜାତି। ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ ଏବଂ ହସ୍ତିନୀ ଚାରି ପ୍ରକାର ନାରୀ, ସେହି ପ୍ରକାର ଚାରି ଜାତିର ପୁରୁଷ ମଧ୍ୟ ଅଛନ୍ ସଂସାରରେ। କିଏ କିଏ, କେନ୍ଟା କହ ତ? ଶଶ ଜାତିର ପୁରୁଷ। ଶଶ ଜାତିର। ମୃଗ ଜାତିର ପୁରୁଷ। ମୃଗ ଜାତିର। ବୃଷ ରାଶିର। ବୃଷ ଜାତିର। ଏବଂ ଅଶ୍ୱ ଜାତିର। ଶଶ, ମୃଗ, ବୃଷ, ଅଶ୍ୱ। ଅଶ୍ୱ। ଏନ୍ତା କରି ପୁରୁଷ ମାନେ ବି ଚାରି ଜାତିର ପୁରୁଷ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ତ କେଉଁ ସ୍ତ୍ରୀକୁ କେଉଁ ବିବାହ କଲେ ସୁଖ ସଂସାର ଦିନ ଯାଏ ଆସି ଜାନିଛ? କେଉଁ ସ୍ତ୍ରୀକୁ କେଉଁ ପୁରୁଷ? ଓଏ, କେନ୍ ସ୍ତ୍ରୀକେ କେନ୍ ପୁରୁଷ ଯେନ୍ତା ସମାନ ଥିବାର ଅଛେ, କନିଆ ହେରି। ହେ କଥା ନାଇଁ କହବାର୍। ବୋଇଲେ ନାରୀ ଜାତି ଯେନ୍ତା ଲକ୍ଷଣ ଅଛି ଗୁଣ ଚଲନ, ପିଲା ଜାତିର ବି ସେନ୍ତା ଗୁଣ ଚଲନ ଥିବା। ହୟ, ତ ଠିକ୍ ଗୁଣ ଚଲନ ବାଲାକେ ଠିକ୍ ପୁରୁଷ ଯଦି ବିବାହ କରବେ, କେବେ ବି କଲି ସୃଷ୍ଟି ନାଇଁ ହୁଏ। ହୟ, ତ କେନ୍ ପୁରୁଷ କେନ୍ ସ୍ତ୍ରୀକୁ ବିବାହ ହେବାର? ଆଗୋ ଶୁଣ ଶୁଣ ରାଧା ମାଇ, ବଚନ ମୋହର। ଶଶ ଜାତିକୁ ପଦ୍ମିନୀ ଲାଗଇ ସୁନ୍ଦର, ଲାଗଇ ସୁନ୍ଦର ମାଇ, ଲାଗଇ ସୁନ୍ଦର। ହଇ କି ରାଧା ମାଇ। ହଇ କି ବାପ ଧନ। ପଦ୍ମିନୀ କନ୍ୟାକୁ ହଁ, ହଁ। ଯଦି ଶଶ ଜାତିର ପୁରୁଷ ଯଦି ରାଜଜୋଟ ହେଇଛି, ସେଟା ହେଲା ରାଜଜୋଟ ସଖା। ବୋଇଲେ ଶଶ ଜାତି ପୁରୁଷକୁ ପଦ୍ମିନୀ ସ୍ତ୍ରୀ ଯଦି ବିବାହ କରିଛନ୍, ବୋଇଲେ କେବେ ବି ତାଙ୍କର ଗାଲି ଝଗଡ଼ା, ମାର ଝଗଡ଼ା କେବେ ବି ତାଙ୍କର ସୁଖ ସଂସାରେ ତାଙ୍କର ଦିନଟା ଯାଏସି। ଆଚ୍ଛା, ଆଚ୍ଛା। ଶଶ ଜାତିର ପୁରୁଷ ମାନେ ସଖା ଶାନ୍ତ ଶିଷ୍ଟ ଥିସନ୍। ପଦ୍ମିନୀ କଲି କଲହକେ ପ୍ରଶଂସା ନି କରନ୍। କେବେ କେନେ ଯଦି କଲି ଟିକେ ହଉଛେ ବୋଇଲେ ସେ ପାଖକେ ନାଇଁ ଯାନ୍, କେବେ ଅଧର୍ମ କାମରେ ନାଇଁ ଯାନ୍। ତାହା ହେଲେ ଶଶ ଜାତିର ପୁରୁଷ। ଆଚ୍ଛା। ସେମାନେ ତାହେଲେ ମୋର ଏନ୍ତା ଲୋକ ଥିବା ନା? ହଁ। ତାପରେ କାଣା ଅଛି ଜାନିଛ? କାଣା ଅଛି? ଆଗୋ ଚିତ୍ରିଣୀକୁ ଶୋଭା ପାଏ ମୃଗ ଜାତି ପୁଣ। ବ୍ରାହ୍ମଣ ଯେ ରାଜଜୋଟ କରିଥିଲେ ଜାଣ। ଚିତ୍ରିଣୀ ନାରୀକୁ ମୃଗ ଜାତିର ପୁରୁଷ ହେଲେ ଶୋଭା ପାଏସି ଗୋ ମାଇ। ବୋଇଲେ ଚିତ୍ରିଣୀ ନାରୀ ଜାତି ମୃଗ ଜାତି ପୁରୁଷକୁ ବିବାହ ହେବାର କଥା। ହଁ, ହଁ। ମୃଗ ଜାତି ପୁରୁଷ କେନ୍ତା ଥିସି? ମୃଗ ଜାତିର ପୁରୁଷ ସଦାବେଳେ ସଜଭଜ ସଖା, ଗାଧି କରି ଆଇଲେ ପୁରା ଟିପ୍ ଟପ୍ ରେ, ପୁରା ଫ୍ରେଶ ରେ ବାହାରି କରି। ତମର ବାରି ନାଇଁ ଗୋ ପିଲା। ହଁ, ହଁ। ଆଉ ସେହି ଚିତ୍ରିଣୀ ନାରୀ ମାନେ କେନ୍ତା ଥିସନ୍? ଏ ନାରୀର କଥା ଛାଡ଼। ହଁ, ପୁରୁଷମାନେ ହେନ୍ତା ଥିସନ୍, ଆଉ ଚିତ୍ରିଣୀ ନାରୀକୁ ତାଙ୍କର ସହିତ ରାଜଜଟ କୁହାଯାଏସି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଶଙ୍ଖିନୀକୁ ଶୋଭା ପାଏ ବୃଷ ଜାତି ଜାଣ। ହସ୍ତିନୀକୁ ଶୋଭା ପାଏ ଅଶ୍ୱ ଜାତି ତୋର। ଏହି ପରକାରେ ମାଇ ପୁରାଣ ବିଧାନ। ତ ମାଇ ଗୋ, ବୁଝି ପାରଲ? ହଁ। ଶଙ୍ଖିନୀ ନାରୀକୁ ଶୋଭା ପାଇ ବୃଷ ଜାତିର ପୁରୁଷ ଗୋ ମାଇ। ଶଙ୍ଖିନୀ। ଜାତିର ପୁରୁଷ, ଏ ମାନେ କେନ୍ତା ଥିସନ୍? ଇମାନେ ସଦାବେଳେ ସଦା ସର୍ବଦା ସଖା ବେଶ୍ୟା ପରାୟଣ। ମାନେ ନିଜର ତାଙ୍କର ମନ। ହଁ, ନିଜ ପରଠାନେ ଏଖା ମନ ଥିସି, ନିଜର ପରିବାର ଥିଲେ ମଧ୍ୟ। ପରର ଜୀବନକେ ଦେଖିଲେ ବି, ଓ। ଭଲ ଦିଶୁଛି ବାବୁ, ନାଇଁ କି? ଆମର ହେ ମାନଙ୍କର ବାରି। ଆଉ ଶଙ୍ଖିନୀ ନାରୀ ପ୍ରେମ ଚେଷ୍ଟାୟା, ମାନେ ଶଙ୍ଖିନୀ ନାରୀ ଯେନ୍ତା ସଦାବେଳେ ପ୍ରେମ ଖୋଜସି, ଅଶ୍ୱ ଜାତିର ପୁରୁଷ ମାନେ ସେନ୍ତା ଥିସନ୍, ଯେନ୍ତା କି ବେଶ୍ୟା ପରାୟଣ। ବୋଇଲେ ଠିକ୍ ନାରୀକେ ଠିକ୍ ପୁରୁଷ ଯଦି ହେଇଛନ୍ ବୋଇଲେ କେବେ ବି ଝଗଡ଼ା ନାଇଁ। ହଁ, କେବେ ବି ଝଗଡ଼ା ନାଇଁ। ତୁମେ ଯଦି ଅତି ପ୍ରେମ ଖୋଜୁଛ, ଅତି ପ୍ରେମ ପୁରୁଷ ଯଦି ମିଲିଗଲା, ସୁଖ ସଂସାରେ ଜିନ୍ ଯିବା। ଆଚ୍ଛା। ଆଉ ଯଦି ବୃଷ ଜାତିର ପୁରୁଷକୁ ଯଦି ପଦ୍ମିନୀ କନ୍ୟା ହେଇଛି ବୋଇଲେ ତାଙ୍କର ସଂସାର କେବେ ବି ନାଇଁ ବନେ। ସେଥିର୍ଲାଗି କାଁ ବୋଲସନ୍? ପ୍ରେମ ଚେଷ୍ଟା। ଆହା, ପାଞ୍ଜିରେ ଲେଖା ଅଛି, ଶୁଣ ରାମା ବର। ବ୍ରାହ୍ମଣ ଯେ ଜ୍ୟୋତିଷ କଲେ ସତ୍ୱର।